Executive Councillor, President ག་ལེ། དེ་ནས་ཌོག་ཊར་ས་ཧེ་བཱན། དེ་ནས་ཚོགས་པ་ཡིན་སྐད་ཏང་ནས་ཁོང་ནང་ང་པོ་ང་ནི་འབྲེལ་བྱས་ཏེ་ཧུ་མེ་ནི་ཛམ་གུ་རུབ་ནང་ཨེ་ཌོག་སྟེ་ནི་འོ་ག་དེ་ངེད་ཅག་ག་14་ཕེབ་པོ་ནན་ཅེས་པོ་མ་ཨ་ཟུག་ལའོ་ནང་ཨ་ཟུག་བཞག་སི་ཐན་ང་རང་ངེད་ཅག་ཨ་ཟུག་བཞག་སི་ཐན་ནོག། དེ་ནས་དེ་ཞག་པོ་དེ་ཚང་མ་མཁྱེན་མཁྱེན་པ་ནོག་གི། ང་ཏང་ལེ་བི་ན་མང་པོ་ཞིག་རང་ཁྱི་མང་པོ་ཞིག་གང་ཅེས་པའི་སྐ་ལ་མང་པོ་ཞིག་སོང་སྟེ་ནོག། དེ་དེ་ཕེ་ངའི་ཌི་པར་མེན་ཊ་བརྒྱུད་དེ་དེ་བཞིན་གྱི་ཡིན་ན་ལོ་གཉིས་གསུམ་པའི་ནང་ང་ཞེ་དེ་རིང་ཚག་པ་ལ་7000་ཅིག་སི་ཊེ་རི་ལའི་ཟེ་ཤན་ཅོ་ཚར་ཐོག་ངེ་རང་དེ་ནས་རེ་བ་རག་ཏོ་ཐོ་རེ་ཡོང་ཅེས་ཅན་ཡར་དགུན་ན་ང་ཞེ་ཡུ་མ་རྒྱས་པ་ནང་པོ་ཅོས་ཏེ་ཡུལ་ལྗོངས་ཚང་མ་ལ་ང་ཞེ་ཊིམ་པོ་སོང་སྟེ་ཡུ་ང་ཞེ་3-4་ཧཛར་རེ་ཡང་3000-4000་ཞིག་ཡོང་ཅེས་ཅན་ཡར་དགུན་ན་ཅོ་ཅེས་རེ་བ་རག་ལེ། དེ་ནས་དེ་རིང་ཞག་པ་གསུམ་དེ་ཏེ་ཞུ་དགོས་ཤེས་རག་ཁག་ཅན་རག། དེ་ནས་སྔན་མ་ང་ཏང་ཁ་པ་གུན་ལ་སྒོ་ཁྱི་ཟེར་ཉོ་བ་ནོག། དེ་ནས་དག་ས་ཕི་ལོག་ནས་མ་བུས་པོ་རིན་ཅན་བླུ་ཡིག་ཏུ་ཉོ་བ་ཟ་འདུག། དེ་ནས་ཀ་མང་པོ་ཞིག་ཁ་ཟ་འདུག། 50,000་60,000་སལ་ཏེ་མི་འདྲ་མི་འདྲ་ཁྱི་ཡུན་ཆུང་བ་ཟ་འདུག། དེ་ནས་ང་ཏི་ཁྱི་བོ་ཡང་རྒྱ་གར་ཡང་ཁྱི་ཡུན་ཚང་མ་ནི་ཁོ་རང་རང་བཞིན་ལ་མ་བདེ་མོ་ཞིག་ཡོད་དེ་ནོག། ཅང་པ་དེ་ཨ་བོ་ཞིག་ཁྱི་ཡུན་ཙོགས་ལ་དེ་བདེ་མོ་མེད་ཀ་མ་མེད་དེ་མེད་མ་ནོག་ལེ། དེ་ཏེ་ངི་ཏེ་ཚང་མ་ཞུ་བ་ཏེ་འོན་ཏེ་ང་ཏང་ཁམས་པ་ཚང་མས་རེ་རེ་བོར་སལ་ན་one house one dog ཏེ་སི་ལོ་གན་ཅིག་ཙོགས་ཤིག་ང་ཏང་ཅོས་བཏང་ན་ཏེ་ནེ་ཨི་སྐ་ལ་སུ་ཚང་མ་སྐད་ཉན་ཅེས་ཨིན་ནོག། ཏེ་ཀ་ནན་མ་ཏེའོ་ཆ་ཅེས་ཡ་ཏེ་ཡ་ན་ཉམ་པོ་ཉམ་པོ་སི་ཊེ་རི་ལའི་ཟེ་ཤན་བོ་འགྲུལ་པ་སང་ཨི་སྐྱེ་སྒོ་བཀག་ཅེས་སི་པྲོ་གྲམ་བོ་ཉམ་པོ་འགྲུལ་པ་སང་ཏེ་ནེ་ཡོང་ཅེས་ཏེ་ནེ་ལོ་བཞི་ལྔའི་ནང་ང་ཏང་ལེ་ནང་ང་ཧྲང་ཁྱི་མ་ནེ་ཉུང་ཆ་ཏན་ཏན་ལ་ཉུང་ཆ་ཅེས་ཡོང་། ཏེ་ནེ་ཁོང་ཁྲི་པ་འཇིགས་མེད་རྣམ་རྒྱལ། ཏེ་ན་ཙོགས་ས་ང་ཏང་ཁོང་ཁྲི་པ་གཞོན་པ་བསོད་ནམས་ནོར་བུ་ལེ། 14་ཕེབ་རུ་ཝ་རི་ཞག་པོ། ཨིན་ན་ཟུག་གི་ང་ཏང་ཚང་མའི་ཕི་ཡ་དེ་རིང་ཞག་པོ་ང་ཏང་ཏན་ཏན་ལ་མ་སེམས་པ་སྐྱོ་ནེ་ཞག་ཞིག་ཨིན་པིན། 2019འི་ནང་པུལ་ཝ་མ་ང་ཏང་མ་ཏན་ཞིག་གི་ཏེ་ནེ་ཟླ་བ་ཆེན་མོ་ཞིག་གྱུར། ཡང་དེ་རིང་14་ཕེབ་རུ་ཝ་རི་ལོ་ང་ཏང་ཅེས་པའི་ང་ཏང་14་ཕེབ་རུ་ཝ་རི་ཝ་ལན་ཊའིན་ཌེ་ཟེར་ཏེ་ང་ཏང་རྩིས་འདི་ཀ་ནེ་ནོག། ཡང་ཁོང་ནེ་དེ་རིང་ཞག་པོ་ཏན་ཏན་ལ་ང་ཏང་ཨིན་ན་དེ་ནེ་ཞག་པོ་རྒྱལ་ལ་ཞིག་ཁོང་ནེ་སྤེལ་མཛད་དེ། ཨིན་ན་ང་ཏང་དག་ས་ལོ་ནེ་གུ་རུབ་པོ་དང་ཉི་མ་ཁ་ཅིག་གི་སྔན་ལ་དེ་ནེ་ཀའུན་སིལ་ལ་སྐྱོད་དེ་ཁོང་དེ་ནེ་ང་ན་ཉམ་པོ་མང་ཉུང་ཞིག་ཨི་སྐོར་ལ་གྲོས་བསྡུར་སོང་། དེ་ནེ་དེ་སྟེང་ནེ་ངས་ཨེ་ནི་མལ་ཧས་བེན་ཌྲི་དེ་ནེ་ཌོག་ཊར་ཨིག་བཱལ་ལ་ཞུ་བ་ཕུལ་ཏེ་ང་ཏང་ཌི་པཱར་མེན་ཊ་ན་ཉམ་པོ་དེ་ནེ་ཙམ་ཞིག་དག་ས་ཨི་ཙོགས་སི་NGO་ང་ཏང་ཝོ་ལན་ཊི་ཡར་ལི་ཕྱག་ལས་མཛད་མཁན་ནི་ང་ཏང་ཚོགས་པ་མང་པོ་ཡོད་དེ་ནོག། དེ་ནེ་དེ་ཚང་མ་ལ་ཀ་ཟུག་གི་ང་ཏང་ཌི་པཱར་མེན་ཊ་བརྒྱུད་དེ་ལས་ཁུངས་བརྒྱུད་དེ་ང་ཏང་ཀ་ཟུག་གི་ཁོང་ན་རོགས་ཅོ་ཉན་ཅེས་ཨིན་ནོག་ཞུས་ཏེ་ཞུ་བ་ཕུལ་ལ་ཅིག་ནང་དེ་ནེ་ཌོག་ཊར་ཨིག་བཱལ་ས་ཧེབ་བེ་ང་ཏང་ཡུ་ཏན་ཏན་ལ་ཅོན་ཡུ་ང་ཏང་མ་བདེ་མོ་ཞིག་རག། ཨི་ཙོགས་སི་ཀེམ་པོ་ཨེ་ཝེར་ནེས་པོ་དེ་རིང་ལྗོངས་ཚང་མའི་ནང་དེ་རིང་ང་ཏང་འགོ་ཟུག་སྟེ་ནོག། བུད་ཀ་ནེ་དུས་ཀུན་ནི་ནང་དེ་རིང་ནོ་ནོ་ནེ་སོ་ཤལ་མི་ཌི་ཡ་ནང་ང་ཞ་མ་མང་པོ་ཐོན། ངེ་ཞེ་དེ་ནེ་ཙམ་ཞིག་ཨི་བི་ན་ང་ཏང་མི་མང་སུ་ཞིག་གི་སྦྱིན་བདག་མཛད་དེ་ཌོ་ནེ་ཤན་མཛད་དེ་ཁོང་ན་ང་ཏང་རོགས་མཛད་འདུག། ཡང་ཕྲུ་གུ་ནི་ང་ཏང་ཙམ་ཞིག་སྟེ་འདུག་ང་ཏང་ཁྱིམ་ཀྱང་ཞུ་ཅེས་མ་ནི་དེ་ཚང་མ་ལ་ང་ཏང་ཏན་ཏན་ལ་ཨི་ཀོ་བིཌ་དེ་བཞག་སྟེ་ད་ལོ་ང་ཏང་ཁར་ཇི་པྲོ་བླེམ་མ་མང་པོ་རེ་ཐོན་ནོག། དེ་བས་ན་ཁོང་ནི་ཁར་ཇི་ངོས་ཏེ་ང་ཏང་ཕི་ཌིང་མང་པོ་མཛད་འདུག། ངེ་ཞ་ཚང་མའི་སང་སྔ་ལ་ད་ངེ་ཞེ་ཨི་ཙོགས་བསམ་བློ་གསར་ཅེས་པོ་ཁོ་རང་ངི་མ་བཀྲ་ཤིས་བདེ་ལེགས་ནང་བདེན་པའི་མྱུར་ང་ཏང་ལམ་བཟང་པོ་ཞིག་ཨེ་དོ་ང་ཏང་དེ་རིང་ཏན་ཏན་ལ་ཆོས་ཤིག་ཨིན་ནོག་ལ་ལེ། སོ་དེ་སོང་པ་སང་ངས་ཚང་མའི་སང་སྔ་ལ་ངེ་ཞེ་དག་ས་ཨི་ཀ་ང་ཏང་ཅི་ག་དག་ས་ང་ཏང་ཨི་ཀ་ནོ་ནོ་ང་ཏང་ཨིན་ན་གུ་རུབ་མཛད་མཁན་ནི་ཧིའུ་མ་ནི་ཛམ་ང་ཏང་སི་ཊེ་ཌོག་ནང་དེ་ནེ་སི་ཊེ་ཌོག་ཨེ་ནི་མལ་གཉིས་ཀའི་ཀོ་ལེ་བོ་རེ་ཤན་ལ་ང་ཏང་དེ་རིང་གི་ཁ་ཁོང་ནེ་གྲ་སྒྲིག་ཞིག་མཛད་དེ་ཕེབས་ན་ང་ཏང་ཨེ་ནི་མལ་ཧས་བེན་ཌྲི་ཌི་པཱར་མེན་ཊ་ཡོད་དེ་ཡོད་དེ་ནོག། སོ་དེ་སོང་པ་སང་ཕྱིན་ཆད་དང་དེ་རིང་འགོ་ཟུག་པའི་སྟེང་ནེ་ཡང་ཕྱིན་ཆད་དང་ང་ཏང་ཨི་ཙོགས་པོ་ལྗོངས་ཚང་མའི་ནང་ཤེད་ངེ་ཞ་རང་ཐུགས་མི་རིག་ནི་ནང་སྐྱོད་ད་དོ་དེ་ནང་བརྒྱུད་དེ་ང་ཏང་ཌི་པཱར་མེན་ཊ་བོ་ལ་སྟེང་ང་ཏང་དེ་རིང་ལྗོངས་ཚང་མའི་ནང་ཡོད་དེ་ནོག། ཡང་ཌི་པཱར་མེན་ཊ་ང་ཏང་དག་ས་ཨི་ཀ་ཙམ་ཞིག་ང་ཏང་དེ་ནེ་ཌོག་ཊར་གུན་ནང་བཞུགས་ཚོད་ཁོང་ལ་ང་ཏང་ལ་ཁ་སང་ཅེས་ནོག། ཡིན་ན་ཨ་ཟུག་གི་ང་ཏང་མཉམ་པོ་ཀོ་ལེ་བོ་རེ་ཤན་ལ་ཕྱག་ལས་མཛད་ཉེ་ནོག། ཡང་ཏན་ཏན་ལ་ང་ཏང་ཚང་མའི་ཕི་ཡ་སྤེ་ར་བདེ་མོ་ཞིག་ཡིན་ནོག། ཨ་ཟུག་གི་དག་ས་ང་ཏང་ཁྱི་གྲངས་ཀ་མ་མང་པོ་ཞིག་འཕེལ་ལེ་ནོག་ཡོད་ཁ་ལ་རེ། དག་ས་ང་ཏང་ཌོག་ཊར་ས་ཧེབ་མོལ་ལ་མཛད་བུད་ཀ་ནེ་ང་ཏང་ལོ་ནེ་ན་དག་ས་7000་ཞིག་ང་ཏང་སི་ཊེ་རི་ལའི་ཟེ་ཤན་ ང་ཏང་སྐྱེ་བོ་ཀ་ལ་ཛ་ཏོ་ཧ་ལ་ནི་དེ་བས་ན་ཏན་ཏན་ལ་ང་ཏང་ཁྱི་དག་ས་ཏང་སྐའོ་དེ་འདྲའི་གང་ཆེན་ཅིག་ནང་ཡིན་ནོག། ཡིན་ནའང་སྔན་མ་ང་ཏང་དག་ས་ཡུལ་ཚང་མའི་ནང་ང་ཏང་ཁྱི་ཨེ་ཌོབ་ཊ་སུ་བ་ཁང་པ་ང་ཏང་ཁྱི་རེ་རེ་ད་ཚང་མའི་ནང་ཡོད་ཀྱག། གཉིས་གསུམ་རེ་ང་ཏང་ཚང་མའི་ནང་ཡོང་འདུག་ཨ་ལེ། སྔན་མའི་མི་ནི་ང་ཏང་ཧྲ་དང་ཁྱི་མཉམ་པོ། དག་ས་ཀྱང་ང་ཏང་ནོ་མེ་མོ་ལ་ཙོགས་ས་ཁྱི་ཞིག་འདིར་ང་ཏང་ཨེ་ཌོབ་ཊ་ཅོས་ཏེ་ཁང་པ་ཞིག་ཧྲ་ཏེ་བོར་ན་དེ་བོ་དེ་རིང་ང་ཏང་བདེན་པའི་ཏན་ཏན་ལ་ནང་ཚ་ཡི་ཁག་ཞིག་གྱུར་ཅེས་མ་ཁོ་ན་ནང་མི་ཙོགས་ཤིག་སོ་དེ་སོང་པ་སང་ང་ཏང་དེ་རིང་གང་གང་ཡུལ་ཚང་མའི་ནང་དུ་ནི་ཁྱི་ཧྲན་ཅེས་པོ་སྐོན་ཅིག་འདུག་ལེ། ད་དེ་བོ་ཆོག་ཆེ་ནི་ཡང་ང་ཏང་སི་ཀ་དེ་མོ་ཞིག་ནི་ང་ནི་ལམ་ཤོ་བཟང་པོ་ཞིག་ནི་ཁྱི་ཧྲན་ཅེས་པོ་དེ་རིང་ང་ཏང་ཚང་མའི་ཕི་ཡ་ཅང་སོག་པོ་ཞིག་ཡིན་མ། དེ་སོང་པ་སང་དེ་རིང་ཙམ་ཞིག་ག་ང་ཏང་མི་མང་ཤོད་དུ་ཡོད་འགྲོ། ཡ་ཡོང་ཅེས་ཤ་ནི་དུས་ན་ད་རུང་ང་ཏང་ཡི་ཙོགས་སི་ཀེམ་པེན་ཟེར་ཅེས་མ་གོ་བ་ནི། དེ་བས་ན་ང་ཏང་ཙམ་ཞིག་ང་ཏང་ཁྱིམ་རྐྱང་ཁོ་རིན་འདུག་སོ་དེ་ཚང་མ་ང་ཏང་ཁྱེད་དང་ཨེ་ཌོབ་ཊ་ཟེར་སེ། ང་མི་ཚུལ་ནང་བཞིན་ལ་ང་ཏང་ཧྲ་ད་ཛ་ད་དང་དེ་བས་ན་ཏན་ཏན་ལ་ང་ཏང་ཁྱིའི་པོ་པུ་ལེ་ཤན་བོ་ཀམ་ཆ་ཅེས་ནོག། ཡང་ཁྱི་ཧྲན་ཅེས་སི་ཁ་ནས་ང་ཏང་མི་ནང་མཉམ་པོ་ཅམ་ཟུར་ཅེས་ནོག། བརྩེ་བ་ཟུར་ཅེས་ནོག་ལེ། ང་ཏང་ཆོས་སི་ནང་ཡོང་ནོག། ང་ཏང་ནང་པ་ཡིན་འགྲོ་ཕྱི་པ་ཡིན་འགྲོ་མ་ཤི་ཀ་པ་ཡིན་འགྲོ་ཡང་སུ་དང་སུ་ཞིག་གི་ནང་པ་ང་ཏང་སེམས་ཅན་ལ་ང་ཏང་ཐུགས་རྗེ་ཅིག་ཅོག་པ་དོ་ཚོ་ང་ཏང་ཚང་མའི་ནང་ནས་གཅེས་པ་ཡོད། འདི་ང་ཏང་ར་ལུག་ག་ཀ་ཟུག་གི་ཅོག་ཡག་པི་ཡ་ཀ་ཟུག་གི་ཅོག་བ་ལང་བུ་བ་ཀ་ཟུག་གི་ང་ཏང་གཅེས་པ་ཅོག་ཟེར་ན་ཙོགས་ང་ཏང་ཁྱི་ནང་ཡིན་ནོག་ལེ་པ་ཅིག་ཅིག། སོ་དེ་སོང་པ་སང་ཙམ་ཞིག་ང་ཏང་ཁྱི་ཨེ་ཌོབ་ཊ་ཅོས་ཏེ་ཧྲ་ཏེ་བོར་རད་ན་དེ་ཙམ་ཞིག་ང་ཏང་མི་ནང་མཉམ་པོ་ཕྲེན་ལི་གྱུར་ཅེས་ནོག་ལེ། ད་དེ་རིང་ང་ཏང་ཁྱི་ཙམ་ཞིག་ཧྲ་ཁོ་རག་འགྲོ། ཁྱི་དེ་རིང་ང་ཏང་ཙམ་ཞིག་ང་ཏང་སོག་པོ་ཅོ་འགྲོ། ཙམ་ཞིག་ཁྱི་ང་ཏང་མིའི་ཕི་མ་ཐུ་ར་ཆག་མོ་ཞིག་ཏན་ཏན་ལ་གྱུར་ཅེས་ནོག་ལེ། སོ་དེ་སོང་པ་སང་ང་ཏང་ཁྱི་ཨེ་ཌོབ་ཤན་ང་ཏང་ཅོ་ཅེས་སི་ཀ་དེ་རིང་ང་ཏང་ལས་འགུལ་ཅིག་སོ་མ་ཞིག་ཡང་དེ་རིང་འགོ་མཛད་དེ་ནོག། དེ་བས་ན་དག་ས་ང་ཏང་ཡོང་ཅེས་ཤ་ནི་དུས་ཚང་མའི་ནང་ནུབ་ར་ཡིན་འགྲོ་ཤང་ཡིན་འགྲོ་བྱང་ཐང་ཡིན་འགྲོ་ཡང་ང་ཏང་ལྗོངས་ཀ་ས་ཀ་རུ་ཞིག་ཡིན་ནའང་ང་ཏང་ཡིན་ནི་ཁྱེད་ཀྱི་དེ་ནང་ཚང་མས་དེ་ནས་ཡང་ང་ཏང་ཡུལ་ལས་འགོ་བྱེད་མཛད་མཁན་ཡིན་འགྲོ་འགོ་བ་མེམ་བར་ཡིན་འགྲོ་ང་ཏང་སར་པན་ཆིས་ཡིན་འགྲོ་དབུ་སྐྱོང་ཡིན་འགྲོ་ཚོགས་པའི་དབུ་སྐྱོང་ཡིན་འགྲོ་ཚང་མས་ས་ང་ཏང་ཨི་ཚགས་པ་ཞིག་ཅིག་ང་ཏང་ཡང་ཁག་ཅན་ཅིག་ཅིག་འདུག་བསམ་རག། དེ་རིང་དུས་པའི་ནང་ཀ་ཟུག་ང་ཏང་ཁྱི་པོ་པུ་ལེ་ཤན་པོ་མ་མང་པོ་འདུག། ཡང་དེ་ན་ནས་ཀ་རུ་ང་ཏང་དག་ས་ཨར་མི་པོ་པུ་ལེ་ཤན་མ་མང་པོ་ཡོད་དེ་ཇ་ག་ནི་ཁ་དེ་ནས་ཨི་སང་ཁྱི་མ་མང་པོ་ནོག་ལ་ལེ། སོ་དེ་སོང་པ་སང་ང་ཏང་དག་ས་ཌི་པཱར་མེན་ཊ་ཁོང་རང་ཚིར་ཀ་ཞིག་ང་ཏང་ ABC ཞུ་ཅིག་ང་ཏང་ཨེ་ནི་མལ་བཱར་ཀོན་ཊྲོལ་ཞུ་ཅིག་ང་ཏང་ཚིར་ཀ་ཞིག་མཛད་དེ་ཤོད་ལ་ནོག། དེ་ཚོ་མན་པ་ལ་དག་ས་ངེད་ཅག་རང་ངོ་ན་ཙོགས་ས་ང་ཏང་སྒེར་རི་ཚོགས་པ་ཞུ། ངེད་ཅག་རང་ཚང་མས་ཡང་ཀ་ཟུག་ས་ཇེ་ཤན་བདེ་མོ་རེ་འདུག། ཡང་ངེད་ཅག་ཕིཌ་བེག་ཞིག་འདུག། ང་ཏང་ཁྱེད་རང་ཡུལ་ང་ཏང་མི་མང་སུ་འདུག་ལ་ང་ཅག་འདུག་ལ་ཁྱོང་མཛད་ན་དེ་ནས་དེ་བོ་ཏན་ཏན་ལ་ང་ཅག་ངེད་ཅག་དང་ཡོང་ཚུལ་ཤ་ནས་དུས་ན་རོགས་སྤུན་ཚེ་དང་ང་ཅག་མ་ནས་ཀ་མི་པི་ཏི་ཆ་མི་ཆུག། སོ་དེ་སོང་པ་སང་ང་ཅག་ཕྱོགས་ནས་ཀ་ཟུག་ཞིག་རོགས་དགོས་ས་དོ་ནང་སྐྱོང་རིག་གཞུང་ཡར་རྒྱས་ལྷན་ཚོགས་སུ་ཕྱོགས་ནས་ང་ཅག་ཏན་ཏན་ལ་ངེད་ཅག་རོགས་ཕུལ་ཅེས་ཡིན། བཀའ་དྲིན་ཆེ། དེ་ནི་ངེད་ཀྱི་དུས་རིན་ཅན་པོ་ཕིངས་ཏེ་དེ་ནི་དེ་རིང་ང་ཅག་སྐྱིད་ལ་སྐྱོད་དེ་དེ་ནི་ང་ཅག་ཁ་ད་ལམ་སྟོན་སལ་ཅེས་པོ་སྙིང་ཐག་པ་ནས་ཐུགས་རྗེ་ཆེ་ག་ལེ། ག་ལེ་ཧན་ལ་མོལ་མཁན་ཚོགས་ལ་དེ་ནི་དང་ཞག་གཉིས་སི་ཧན་ལ་དེ་ནི་ང་ཅག་ག་ལེ་ནང་མཉམ་པོ་ཐུག་ཅེས་སི་སྐབས་ཐོབ། དེ་ནི་ག་ལེ་ང་ཅག་དེ་ནི་ཞུ་བ་མ་དེ་ནི་དེ་མོ་ནང་མཉམ་པོ་ཉན་ཏེ་དེ་ནི་ག་ལེ་ན་ལོ་ཀལ་ཕུ་ར་པིན་དེ་ནི་ག་ལེ་ཅི་ཉན་མཁན་ཅིག་དེ་ནི་ཙམ་ཐུབ་དེ་ནི་ང་ཅག་རོགས་མཛད་དེ་ཟེར་རེ་ནང་དེ་ན་ཚོགས་ལ་དེ་ནི་ག་ལེ་ཁ་ཨེག་བ་ལ་ཕོན་མཛད་དེ་དེ་ནི་དེ་ན་ཚོགས་ལ་དེ་ནི་དེ་རིང་སྒྲིག་རིམ་པོ་ཚང་མ་གྱུར་ཅིག་ཅེས་པ་སྙིང་ཐག་པ་ནས་ཐུགས་རྗེ་ཆེ། CEC sir, Animal Husbandry Chief Officer Dr. Iqbal, and all the Humanism Group and Adopt Stray Animals, Adopt, and all the guests present over here. आज जो हम ये dog adoption campaign कर रहे हैं, वो एक जस्ट शुरुआत है, क्योंकि हम अभी बस only we are starting with only few dogs, like अभी छः सात डॉग से हम शुरू कर रहे हैं। बाकी उसके बाद हम और इनिशिएटिव लेंगे। ये जस्ट स्टार्ट है, क्योंकि अब हम ज़्यादा यहाँ पे अभी ज़्यादा हम डॉग्स लेके नहीं आए, अदरवाइज ऐसा होगा कि मतलब उनको इतना अडॉप्शन के लिए अभी हम देखना चाहते हैं कि लोग कितना आगे आया है, तो फिर और आगे हम और मतलब आगे आगे और ऐसा होगा। और हम ये एश्योर करेंगे कि मतलब सारे घर में एटलीस्ट एक डॉग हो, एक मतलब ना एक स्ट्रे डॉग। और जैसे हम देखते हैं कि काफी हॉस्पिटल में जैसे लेके आते डॉग्स, लोग exotic dogs prefer करते हैं, बट मेरा ये मानना है कि स्ट्रे डॉग्स में ये होता है कि उनमें यहाँ एडेप्टेशन का कोई प्रॉब्लम नहीं होता है और वो लोग ज़्यादा इतने बीमार भी नहीं होते। अगर आप उनको बस एक दिन में दो वक्त खाना दे दें, तो वो लोग आराम से ཞིག་འདུག་པ་ལེ། གལ་ཏེ་དག་ས་ལ་དྭགས་ས་ཊྲེན་བོ་ཅི་སོང་ཟེར་ན་ཕི་ལོག་ཁྱི་ཁྱོངས་སེ་ཧྲལ་ཅེས་སོང་ལེ། ད་ཕི་ལོག་ཁྱི་སེ་ཁྱི་སྐྱག་བཏང་མེད་ཀྱག་ས་མ་ནོག་པ་ལེ། ངས་ཁྱི་སྐྱག་གཉིས་ཀྱི་བཏང་སེ་ནོག་པ་ལེ། ད་ལྟོས་ནོག་པ་ལེ། ང་ཏང་མི་ན་ཧ་གོ་དགོས་པ་ཡ་ལེ། ཁོང་སེམས་ཅན་ཅིག་ནོག་ཡ་ལེ། སེམས་ཅན་ན་ཟེར་ཉན་ན་མ་ནོག། དེ་ནི་གཅིག་པ་ཟེར་མ་ཉན་པ་བེ་ཟུ་བན་སོང་པ། དེ་ནི་ཅི་ཞིག་ལ་ཞིག་ཡོད་ནང་ད་ཁོ་ན་ཅོ་མ་ལབ་ཅིག་གཏོང་ཞིག་ཟེར་མ་ཉན་པ་སང་། དེ་ནི་ད་དེ་ཁྱི་སྐྱག་པོ་གང་བོ་ཤ་བཏང་ཅན་དེ་ཚང་མ་ཁོང་ན་གོ་མ་ཀ་ཆུ་ནི་ཊའིམ་མི་ཀ་ཧ་གོ་མ་གོ་ཡ་ལེ། སྟིང་ནེ་ཀུ་ལེ་ཀུ་ལེ་ཊའིམ་ཅིག་ཆེན་ཆེན་ནང་དེ་ནེ་དག་ས་ཁྱི་མ་ལབ་ཧྲ་ལེ་ནང་དེ་ནེ་མ་ལྡི་མོ་ཆ་ཅན་པ་ཡ་ལེ། དེ་ཧེ་བིཊ་པོ་ཁོ་རང་ན་ལོབ་ཅན་པ་ལེ། ཀ་རུ་བཏང་ཅན་ཀ་རུ་ཨ་ཟུག་ཅོ་ཅན་དེ་སོང་དེ་ནོག་ཡ་ལེ། དེ་ནེ་ང་ཡ་དེ་ན་ཙོགས་ལ་ཡང་ང་དེ་ན་ཙོགས་ལ་ཡང་སྤེ་ར་ཅི་འདུག་ཟེར་ན་ཁྱི་ཡ་ཁར་ཇི་བཏང་ན་ཐམ་འདུག་ཟེར་འདུག་ཡ་ལེ། དེ་ཅི་འདུག་ཟེར་ན་ང་རང་ཨེགས་པི་རི་ཡན་སི་ཆ་ཀ་ནི་བོམ་ག་ར་ང་ཡི་ཧབ་ཏེ་ན་ལམ་པོ་གཉིས་གསུམ་ཞིག་ད་ཀ་ཅང་ཁྱེར་ཡ་ལེ། དེ་གཉིས་གསུམ་མེད་ན་གོ་བོམ་ག་ར་ཁྱི་ཙམ་ཞིག་ཀྱག་ཟེར་ན་བདེན་པའི་རང་ཉ་རང་སྟ་སོང་སྟེ་མ་རེ་མ་པ་ཏ་མི་ཆ་ཡ་ལེ། 200 ད་500 ད་ངེས་ཟེར་ན་ཐལ་ཡོད་འགྲོ་ཡ་ལེ། དེ་500 ཐལ་ལེ་གཞུང་སྐྱིད་ལ་འདུག་སེ་ཁྱི་ཡ་བྲེ་ཌ་ཏང་ཅིག་བདེན་པའི་རང་དག་ས་ཚག་པའི་ང་རང་དེ་ནི་ང་རི་ཕྲུ་གུ་ཧིའུ་མ་ནི་ཛམ་གུ་རུབ་ཚང་མ་སོང་སྟེ་དེ་བྲེ་ཌ་ཏང་ཟ་ནི་ཁྱི་པུ་ར་ཁྱི་སྐོར་དང་པ་ལེ། དག་ས་ཚག་པའི་ང་ཡ་ཅིག་ཅི་ཡ་ཐམ་ཏོག་ཟེར་ཀ་ནི་དག་ས་ཞིག་ཅི་ཟེར་ཏེ་མ་ལབ་དེ་ཙོགས་ཤིག་མ་ནི་སོང་པ་རང་མ་སོང་ཟེར་ཡ་ལེ། མ་ལབ་དེ་འདུག་པ་ལེ། ང་ཏང་ཁྱི་ཡ་ལབ་ཅོ་ན་ཡ་ཁྱི་ཡ་ཁར་ཇི་བཏང་ན་ཧྲལ་མ་ཐུབ་ནང་ཡ་ལེ། ཁར་ཇི་བཏང་འགྲོ་དུས་ཤིག་ཅོ་ན་དེ་ཁྱི་ཟེར་རང་ཐམས་ཅད་ཟེར་ཟུག་པོ་མ་མི་རུག་པ་ལེ། ང་ཡ་དེ་ཙམ་ཁྱི་མང་པོ་གཞུང་སྐྱིད་ལ་འདུག་སེ་དེ་ཁྱི་ན་ཁར་ཇི་བཏང་སྟེ་ང་ཡ་དག་ས་ཚག་པའི་ཟུག་མ་སོང་ཟེར། དེ་ངས་བསམ་པའི་ནང་ང་ཏང་ལ་དྭགས་པ་མི་མང་དེ་ནས་ཡིན་ན་ཀྱང་ང་དང་བ་ཟར་ཨི་ཀ་ནས་དང་ཕི་ཏོག་ཆ་ཟ་ནས་ཨི་ཀ་ཡིན་ན་ཀྱང་མ་མང་པོ་མཐོང་ལེ། ཨི་ཀ་ཨ་ནེ་ལེ་ཞི་ཞག་དང་ཁྱི་ན་ཁར་ཇི་བཏང་འདུག་ཡ་ལེ། ཕི་ཏོག་དེ་མ་བདེན་པའི་རང་སྤེ་ར་ལྡི་མོ་འདུག་ལེ། དེ་ན་ཙོགས་ལ་དེ་ནས་ཨི་ནང་ཀོ་ཅི་ཙམ་ནང་རིན་ཆེན་ཨ་མོ་ཟེར་མཁན་ཅིག་དེ་བོ་ང་ཡ་ར་ཨི་ཧིའུ་མ་ནི་ཛམ་གུ་རུབ་གུན་ནི་ལ་ཤོ་ཟ་ནས་དེ་ནས་ཨི་གཉིས་ཀ་མི་ག་ཟུག་སོང་སོ་ཡ་ལེ། གཅིག་པོ་ལ་ད་དུང་སར་ཇི་མ་ལབ་དོ་ཚར་དུ་ཁྲིག་སོང་སོ་ཡ་ལེ། གཅིག་པོ་ད་པུ་ར་ཨེ་ཌོབ་ཅོ་ཅེས་ས་ཟུག་སོང་སོ་ཡ་ལེ། དེ་གལ་ཏེ་ངའི་བདེན་པའི་སྙིང་ན་ཕྱག་ཕུལ་ཏེ་ཡ་ལེ། ཨེ་ཌོབ་ཅོ་ངིན་ན་དེའོ་མན་པ་ད་རུང་མང་པོ་ལེ་དེའོ་ཅོ་དགོས་ཤེས་པོ་མ་ཁག་ཅན་འདུག། དེ་ནས་ཕི་ལོག་ཁྱི་ཁྱོངས་ཟེར་ནས་ངས་བདེན་པའི་ཟེར་ན་ཕི་ལོག་ཁྱི་ཟེར་ནས་སེར་འཁྲུལ་གྱིན་བཏང་ཅེས་མང་པོ་ཡ་ལེ། བདེན་པའི་ལེ་བདེན་པའི། དེ་ན་ཙོགས་ལ་དེ་ནས་ང་ཨི་ཅི་ལིང་ང་ཆ་ཅེས་ཁོ་རང་ང་ཡིན་ན་ཞེ་པི་ལེན་ཅིག་མེད་ཡ་ལེ། ཁྱི་མ་ལབ་ཨ་ཟུག་ཞིག་ཅོ་ལ་ང་ཡ་ཆེན་བསམ་སྟེ། ང་ཡ་ཀོལ་ཅིག་ཡོངས་ཁྲོ་པ་རེད། དེ་ནས་ཅི་ལིང་ང་ཁྱི་རིག་འདུག། ད་ང་ཡང་བསམ་པ་ཅི་ད་ཁྱི་བཞི་ལྔ་ག་ཀྱག་དེ་ན་ཡུལ་ལི་ཁྱི་རིག་ཡིན་ཀྱག། དེ་ནང་ད་ཁོ་ཐོབ་པ་ནོག་པ་དེ་ཞིག་བསམ། དེ་ནས་ད་སོང་སྟོང་ང་ལ་ཅི་པ་ད་བསམ་པ། ང་ཡ་ཨ་ཁ་ལྟ་ཆ་ཟ་ནས་ཡ་ལེ་སྙིང་ཁོ་རང་བདེན་པའི་མ་ན་ཟུག་སྙིང་ཁོ་རང་ཆག་ཅེས་མ་ན་ལེ། དེ་སོང་སྤ་ལེ་ཅི་ཟེར་ན་ཡ་ལེ་མ་ཁྱི་མ་འགྲོགས་ཤེས་ཆུན་འདུག་པ་ལེ། ཨེ་ཌོབ་ཅོ་མ་ཡིན་ཀ་ཡ་ལེ། དེའང་དེ་ཙོགས་རྒྱ་གར་ཡ་ཕངས་སེ་འདུག་པ་ལེ། གྲོགས་པོའི་ཐ་མ་རེ་ལེ། ན་ཡུལ་མི་ནུག་ན་པ་ད་ཟུག་ཡུལ་གཉིས་ཀའི་གཞུང་སྐྱིད་ལ་དེ་གྲོགས་པོ་རེ་ཐ་མ་རེ་ག་ར་ཨ་ཟུག་ཉི་མ་ཁོ་རང་ཡང་མི་ད་ལེ། དེ་ཙོགས་རྒྱ་གར་ཡ་ཕངས་སེ་འདུག། དེ་ནས་གལ་ཏེ་ཨི་ཙམ་ཡང་ན་ཧྲལ་མ་ཐུབ་ནང་དེ་ཙོགས་ལ་ཞིག་ད་མ་ཅང་ཡང་རྒྱ་གར་ཡ་ཁྱེར་ག་ར་ཁོ་ན་ཁར་ཇི་ཐོབ་པའི་ག་ར་ཁར་ཇི་ཐོབ་ཅེས་ཞིག་ཡོད། དེ་ཙོགས་རྒྱ་གར་ཡ་ཁྱེར་ཉན་ན་དེ་ཁག་ཅན་འདུག་ག་ལེ། ཧྲལ་མ་ཡན་ན། དེ་མ་སྡིག་པ་འདུག་པ་ལེ། ཨ་ཀ་ཀ་ར་ཁར་ཇི་ཁོ་རང་ཐོབ་པའི་དེ་ཙོགས་རྒྱ་གར་ཡ་ཕངས་སེ་འདུག་ག་ལེ། ཡང་ན་བདེན་པའི་ཧྲལ་མ་ཡན་ན་དེ་ཙོགས་མ་ཅོ་ཡ་ལེ། ཅི་ལིང་ང་ཞག་ཞིག་ལྟ་སྐྱོ་དང་ལེ། ཙམ་ཁྱི་ཕྲུག་ཆུན་འགྲིག་འདུག། བདེན་པའི་གྲང་མོ་ཡ་ལེ། དེ་ནས་གཅིག་པ་གྲང་མོ། གཉིས་པ་ཤི་སེ་འདུག་ལེ། ཁ་ཅིག་དེ་གྲང་མོ་བཞག་སེ་ཤི་སེ་འདུག། རང་ཅོ་མ་ཡན་ན་ཡ་ལེ། ཞག་ན་ཧ་ཅིག་ད་མ་ཅོ་ཡ་ལེ། ངས་བདེན་པའི། ཡང་དེ་ན་ཙོགས་ལ་ང་ཡི་ཀ་ཁྱི་ཕྲུག་མ་མང་པོ་ཁྱོངས་སེ་ཉན་ན་ཨེ་ཌོབ་ཅོ་མཛད། དེ་ནས་དེ་ཙོགས་ཤིག་མ་ཅོ་ལེ། དག་ས་ཡི་ཀ་སྟན་ཅེས་ཤིག་ཨེ་ཌོབ་ཅོས་ཏེ་མ་ཁྱེར་ཡ་ལེ། སྙིང་ན་ཅོ་ངིན་ན་ཅོ་མཛད་ཡ་ལེ། དེ་མ་ནི་ཡང་ཅི་ལིང་དེ་ཀ་ཕ་ཁྱེར་ར་ཙོགས་ལ་དེ་ཙོགས་ཅོ་མ་མཛད་ཡ་ལེ། ཅི་ཟེར་ན་ཅི་ལིང་དུ་མ་ཨ་ཟུག་ཨིན་སི་ཌེན་མ་ཨ་ཟུག་ཞིག་སོང་བ་ལེ། སྙིང་ཁོ་རང་ག་བདེན་པའི་ལེ། ཨི་ཙམ་ཁྱི་ཕྲུག་ཆུན་འགྲིག་ག་ཁྱོངས་སེ། Thank you. འོ་དེ་ཡོད་དེ་ང་རེ་བ་རག་ཏེ་ངེད་ཅིག་སྤེ་ལ་རག་སེ་གན་ཆུན་ཚང་མ་ཚང་མ་ཡང་བསྐྱར་ཞུ་བ་ཡིན་ཇུ་ཇུ་ལེ། ཡིན་པ་བ་ཀ་ནི་ཁྱིམ་ན་མ་ནགས་བར་དོ་འདུག། ད་ཉེ་ཞའི་ནང་གཟིགས་སེ་ཡིན་འདུག། དེ་ཧ་ན་ཉེ་ཞ་ན་མོལ་ཁན་ཙོགས་ལ་དེ་ནི་ཕེ་སྤེ་ར་སེམས་ན་བོར་ཏེ་དེ་རིང་ང་ཕར་ལ་དེ་ནི་ཉེ་ཞ་ན་དེ་ནི་ཁྱི་ཕྲུ་གུ་དེ་ཟུག་ཊྲིཊ་མེན་ཊ་མ་ཅོ་ལེ་ཇུ་ཇུ་ལེ་སང་ཁྱི་ནོག་ཟེར་ན་ཀིག་ཏང་ནང་པ་ཆ། དེ་ཟུག་གི་ཁྱི་ནོག་པ་ཟེར་ན་ང་ཡོང་མ་བཅུག་པར་དོ་བ་རྒྱབ་ཅེས། ངའི་རྒྱབ་མདུན་ན་ཡོང་འདུག་ཟེར་ན་ཁ་ཐོག་ག་འདུག་སེ་ཤིང་རྒྱབ་ཅེས་དེ་ཟུག་མ་མཛད་ཇུ་ཇུ་ལེ། ཁྱི་ཀོ་མ་ཤེས་པའི་དབང་གིས་ཡོང་ང་ནོག་ནང་ང་བཞུགས་སེ་ཡོང་ང་ནོག་ཡོང་ང་ཅིག་ཁོང་ལ་དེ་ནས་ཟ་ཅེས་འཐུང་ཅེས་ཟེར་ཡ་ཁྱི་ཕྲུག་གི་ཙོགས་པའི་ལྟ་ཡིན་དེ་ཟུག་གི་དང་དེ་ཁོ་དེ་ནང་བཟོ་སེ་ཁོ་ལོག་སྟེ་ཆ་ནོག་ལེ། ཁོ་ཀ་ན་རུ་ཀ་རུ་ཁོ་རང་འདུག་ལ་དེ་ན་ཇའི་ག་ཆ་ནོག་ཡང་ཁོ་སོ་ས་ཅིག་ཡོང་ཅེས་ཟེར་ནོག་ཁོ་མ་ཤེས་པའི་དབང་གིས་ང་ཡི་ཀ་ནས་ཁ་ཅིག་ཐོབ་པ་རག་བསམ་སྟེ་ཁོ་ཡོང་ང་ནོག་ལེ། ཇུ་ཇུ། ཨི་ཟུག་ཅོ་མ་མཛད་ཞུ་བ་ཕུལ་ལ་ལེ། ཐལ་མོ་སྦྱར་ཏེ་ཉེ་ཞ་ན་ཞུ་བ་ཕུལ་ལ་ཇུ་ཇུ་ལེ། ཨེཊ་ལིསཊ་ཉེ་ཞ་ན་ཁ་ཅིག་རེ་བཏང་མ་ཐུབ་ན་རྡུང་བ་མ་མཛད། དེ་ནི་ག་རི་ཡང་རྒྱབ་པ་མ་མཛད་ཁྱེའུ་ན་ཇུ་ཇུ་ལེ། ད་ང་ཞ་ཅི་ཙམ་ནང་དེ་ནི་རིན་ཆེན་ནང་མོ་ནེ་ན་ཆ་ཟ་ནེ་ཡ་ཅང་སྤེ་ཏེ་ཀ་ཁྱི་ཅིག་ཅིག་གི་ཕུང་ར་སྐྱེད་པ་རྫུས་ནང་དེ་ནང་དག་ས་ཊྲིཊ་མེན་ཊ་ཅོ་ནང་དུ་ལེ། ད་ཌོག་ཊར་ཀུན་ནི་ཇུ་ཇུ་ཨི་ཟུག་ཅོ་མ་མཛད། ཁོང་ཁྱེའུ་མ་ཤེས་པའི་དབང་གིས་ནོ་ག་རི་ཁྲོ་ལ་ཅིག་བཏང་དེ་ནི་ཙ་པིག་བྲེག་ང་ཏང་མི་ནོག་པ་ལེ། ང་ཏང་བསམ་པ་སེམས་བསམ་པ་ཡོད་ཀྱག་ང་ཏང་དེ་ནི་དབང་པོ་ཚོགས་ཏེ་ཡོད་དེ་ནོ། ཁོང་ཨ་དེ་ནི་མ་ཤེས་པའི་དབང་གིས་ཁོང་ཐུག་ལ་མ་ཡིན་ནི་ག་རི་ཁྱོང་དུ་ག་རི་ཁྱོང་ཤུགས་བཏང་སེ་ཆ་ཅིག་ཙོགས་ཆ་ནོག་ལེ། ཇུ་ཇུ་བྲེག་རེ་བཏང་སེ་ཙ་པིག་སྐྱིལ་ཏོང་ཨི་ཟ། ང་ཏང་མ་བཟུང་པིན་ན་ལེ། ཁྱི་ཕྲུག་གི་རོགས་ཆ་ཅི་མ་ནོག་པ་ལེ། ཡིན་ན་མ་ནོག་ལེ། བདེན་པས་ལེ། དེ་རིང་ངི་ཀ་ཉན་ན་མ་ཟ་ཡ་ལེ། ཉེ་ཞ་ང་ཏང་ཚང་མ་བྱམས་སྙིང་རྗེ་ཙ་པིག་ཞིག་ཡོད་ན་ཨེ་ཌོབ་ཅོས་ལེ། དོ་བ་རྒྱག་མ་ཟ་ལེ། སུའི་དོ་བ་རྒྱབ་ཡིན་ང་ཡ་ཐོ་ང་ཞ་དོ་བ་རྒྱབ་ཡིན་ལེ། དེ་ན་མིན་ན། བདེན་པས་ཟེར་ཏེ་བུ་གག་བཞག་ཡ་ལེ། བུ་གག་ཁོ་ང་ཞི་ཕིན་ལེ། ནམ་ནམ་བར་ད་ཆུན་འདུག་ལེ། ར་ཕོག་ན་ཀུ་ཅོ་ཀ་ལིང་ཏང་ག་རི་བི་ཏེ་ཤེལ་བུ་ཙ་ཡིག་ཕོག་ན། ཨི་ག་རི་ལྕགས་དུང་གཉིས་གསུམ་ཅིག་ཕིན་ལེ། ཞན་མི་ག་རི་ཤུ་རི། དེ་ནས་ཁྱི་ཡ་མ་ནི་ཏེ་མི་ཉན་ནི་ཅི་ཏང་100 སྤིཌ་ཨེག་སེ་ལེ་ཤན་ནི་ཀ་ཁྱོངས་ཏེ་ག་རི་རྒྱབ་ཡིན། མ་ཕ་ན་ནོག་ལེ། ཟུག་ཅོ་ན་མི་འོས་པ་ནོག་གལ་ཏེ་ནོག། གལ་ཏེ་བདེན་པའི་རང་ང་ཏང་ཡིན་ན་མི་བདེན་པའི་ཡིན་ན་ལམ་དྲང་པོའི་ཀ་འགྲུལ་མཁན་མི་ཡིན་ན་བདེན་པའི་རང་ཧ་གོ་སྟེ་འགྲུལ་ལེ། སེམས་ཅན་ཡིན་ནོག། སེམས་ཅན་སྙིང་ཡོད་ཀྱག། ཁོ་ན་དབུགས་ཡོད་ཀྱག། ཁོ་ན་གཟུགས་པོ་ཡོད་ཀྱག་ལེ། ཁོ་ན་དུ་ཡིན་ཁོ་ན་དུ་བ་རྒྱབ་ཡིན་མ་ནི་མ་ཕ་ན་ནོག་ལེ། དེ་ར་རེ་ལེ། དེ་ནས་ཡང་ང་ཐུགས་རྗེ་ཆེ་ཡ་ལེ་ས་ལེ། གལ་ཏེ་དེ་རིང་ཞག་ག་ང་ཞི་ཨི་ཨོར་ག་ནའི་ཟེ་ཤན་པོ་གལ་ཏེ་མ་ཅོས་པིན་ན་བདེན་པའི་ཉེ་ཞ་ཚང་མ་ཧ་བེ་ན་འགྲུལ་ལ་འགྲོ་ལེ། བདེན་པའི་ལེ། གལ་ཏེ་དག་ས་ཉེ་ཞ་ཚང་མ་རྒྱུས་ཡིན་ནོག། ཨ་ཀ་མང་པོའི་ཨེག་སི་ཌེན་ཊ་བཏང་སྟེ་འགྲོ། ཅུབ་ཅ་ཏེ་བཞུགས་ཏེ་འགྲོ་ལེ། ཅུབ་ཅ་ཏེ་མ་བཞུགས་ལེ། ཅི་ཡ་བཞུགས་ས་ལེ། ཅུབ་ཅ་ཏེ་ནམ་ནམ་བཞུགས་ས་ལེ། ར་ཡི་ནང་ནས་ཅི་ཏོ་ཞིག་སྐུས་ཏེ་ཁྱེར་ཅུབ་ཅ་བཞུགས་ཤེས་ཡ་ལེ་མ་ནོག་པ་ལེ། དེ་བས་གལ་ཏེ་ཅི་ཏོ་ཞིག་སྐུས་ཏེ་ཁྱེར་འགྲོ། གལ་ཏེ་ཁོ་ན་ཕོག་ག་འགྲོ། ཇུ་བག་ཤིས་ལེ། ཁོ་ནི་ཕི་ཡ་ཤེད་སལ་ལོ། སེམས་ཅན་ནི་ཕི་ཡ་ཅོ་ལོ་ཧེ་ལེ། ཡང་དེ་རེ་ལེ་བུང་བུ་གུན་བུང་བུ་བ་ལང་ཚང་མ་འོ་མ་ཡོང་ཟ་ནི་ཁོ་ལས་ཕན་ཆད་ཡོད་ཟ་ནི་མིག་ནང་ཀོ་ལ་ནོག་ལེ། མིག་ནང་ཀོ་ལ་ནོག། ང་ཏང་གཟུགས་པོ་ང་ཏང་ཨེ་ཤོང་གོ་སིན་ཁོ་ན་ཨི་ནག་ནག་ཅོན། དེ་ནས་ཨི་ལས་པོ་ཅབ་ཏུ་ན་ཅིག་ས་མ་ཏང་ཅབ་ཕ་ནོག། ཀ་རུ་ཀ་རུ་ཆ་ན་ཆ་ཏེ་ཧོ་ཟེར་ནོག། མ་ཕ་ན་ནོག་ལེ་དེ་འུན། བདེན་པའི་གལ་ཏེ་དེ་ཙོགས་ཁྱོད་དུ་ན་རང་ར་ཅོས་ལེ་ར་ཞིང་བོ་ལེ། བདེན་པའི་ལེ། ཨི་དེ་རིང་ངི་ཐ་མ་ལ་བུ་གག་ཅོས་ཏེ་ཤ་ཏེ་ནེ་ལེ། ཅང་ང་ཁག་ཅན་མེད་ལེ། དེ་ང་ཏང་ཅིས་ཉེ་ཞ་ཚང་མ་བདེན་པའི་རང་ས་མ་འགྲོ། ང་ཏང་དུ་ཡེ་བོ་ས་མ་འགྲོ། གལ་ཏེ་བདེན་པའི་རང་ཉེ་ཞ་བདེན་པའི་ས་ན་ས་ན་ས་དེ་ལེ། ང་ཏང་ཚང་མ་གཅིག་གཅིག་ཡིན་ནོག། ང་ཏང་གཅིག་གཅིག་ཡིན་ནོག། ཁོ་ན་གཅིག་གཅིག་ཡིན་ནོག། དེ་ནས་ཇུ་བག་ཤིས་ཁོ་ན་ང་ཏང་ང་ཞ་ང་ཏང་ཚང་མ་གཅིག་གཅིག་འཛོམས་ཏེ་ཡ་ཏོ་ཅོ་ལ་ཧེ་ལེ། གཅིག་ར་ལེ། གཅིག་མི་ར་ལེ། གཅིག་མི་ར་ལེ། ཡ་ད་དེ་རིང་ཉེ་ཞ་ནམ་ཅོ་ན་ཉན་ཀྱག་ལེ། ཅི་ཅོ་ལེ། སྐྱོབ་ཤེས་ནོག་པ་ལེ། མ་ནོ་ལེ། ད་ང་ཏང་དང་པོའི་ད་ཟེར་ཏེ་ང་ཏང་ཕྱག་སྐོར་ར་ཆ་ནོག། ཕྱག་སྐོར་ར་ཆེན་ཅིག་ག་ཀ་ཁྱི་ཡོད་བེར་ཀ་ཏང་མ་ཕ་ན་ནོག་པ། བདེན་པའི་དང་པོའི་ད་དང་པོའི་ན་ལས་དགེ་བའི་སྐྱོན་ཙམ་ན་འོ་དེ་ཅོ་དགོས་པ་ལེ། ང་ཏང་ཚང་མའི་ནང་ཀྱང་ཉེ་ཞ་ཚང་མའི་ནང་ཀོ་ན་ཚང་མའི་ནང་ཚང་སེ་ནང་ཀོ་ཚང་མའི་ནང་ན་ར་ཤན་མང་པོ་འདུག། ཡོད་ད་མེད་ལེ། ཡོད་ད་མེད་ལེ། ཚང་མ་སོག་རེ་བཞུགས་ས་མ་ནོག། ཙ་པིག་ཉན་ན་ཙ་པིག་ཁྱི་སེམས་ཅན་ཅི་ཚང་མའི་ཕི་ཡ་ཁོ་ནེ་ཕི་ཡ་མང་ཉུང་ཟ་དང་ལེ། མཉམ་པོ་ཤེར་ཅོ་ཚང་ལེ། བདེན་པའི་སྐྱིད་པོ་སྐྱིད་པོ་ཡོད་ནོག་ཧེ་ལེ། ངས་ཉེ་ཞ་ཚང་མ་ངས་ཨེག་ཛམ་པལ་ཅིག་བཤད་དེ་བདེན་པའི་ཨེག་སི་པི་རི་ཡན་སི་ཞིག་གི་ལེ། ང་ཁྱེར་ཏེ་ང་ཟུག་མོ་ཡོད་ལེ། ཧྲན་ཏེ་ཟུག་མོ། ང་བོན་ཊི་བི་ཡོད་ལེ། ངས་དག་ས་ཡིན་ན་ཟོ་པེ་ལེ་ཤ་ད་ང་ཅང་ཁྲེལ་ལ་མི་ར། དེ་ན་ང་ངས་བསམ་ང་ཤི་ཅི་ནག་བསམ། ད་དེ་རིང་ང་ཟིན་ད་ལུས་ཤེས་སེ་རི་ཟན་བོ་ང་ཉིད་དེ་ན་ཡིན་ནོག་བསམ་མ་ར། ང་སངས་རྒྱས་སེ་ཁྱེར་ཏེ་ང་བདེན་པའི་རང་སེམས་ཅན་རུ་ནི་ཕི་ཡ་ཡ་ཏོ་ཅོ་ལ་ཁོ་ན་ལམ་ཅོ་ལ་ཏེའུ་ཡིན་ནོག་བསམ་མ་རག་ཡ་ལེ། བདེན་པའི་མ་སྐྱིད་པོ་རག་ལེ། ངས་ང་ར་ཤ་ངས་ཁྱི་ངས་ཤ་ཏོ་ང་བ་ར་ལ་ཊའིམ་མང་པོ་ཞིག་སྟེ་ཁོང་ཐུག་ས་ནི་མ་ནི་ཁོང་མ་ནི་ཀྲོག་ཀྲོག་ཁྲེལ་འདུག་ཡ་ལེ། མ་ནི་ངས་ང་ཁོང་སྐྱིད་པོ་རག་ཡ་ལེ། དེ་ན་ཟུ་མན་པ་ཁྱི་ཚང་མ་སེམས་ཅན་སུ་ཡིན་ན་ཚང་མ་གཅིག་གཅིག་ནོག་པ་ཡིན་ན་མ་ནོག་ལེ། ཁོ་ཨ་ཟུག་ཡིན་འགྲོ། ཁོ་སྤྱང་ཀི་ཡིན་འགྲོ། ཁོ་མང་ཀི་ཡིན་འགྲོ། ཅ་ཅི་ཁྱད་པར་འདུག་ལེ། མི་རུག་ཅང་མ་ནོག་ལེ། བྱམས་སྙིང་རྗེ་སྟན་ན་ཟ་ལེ་ཇུ་བག་ཤིས། བྱམས་སྙིང་རྗེ་སྟན་ན་ར་དགེ་བའི་མེ་ནི་ཅང་ནོག་སང་ཅིག་མེད་ཀྱག་ལེ། ཇུ་བག་ཤིས་ལེ། དེ་ན་མེ་ནི་ཡང་ཙེ་མ་ཟུག་ཤི་མི་རག་ཡ་ལེ། ཙ་པིག་ང་ནོར་འཁྲུལ་ལོ་འཁྲུལ་སོང་སྟེ་འགྲོ་ནི་ང་ཙ་བཏང་སྟེ་འགྲོ། ང་དགོངས་པ་སལ་ལེ། བདེན་པའི་གུ་གག་སིན་ལེ། དེ་ནི་ངས་དེ་རེ་ཨ་རེ་ལེ་ང་ཏང་ཚང་མ་ཅིག་ཟ་ལོས་ལེ། དུ་བ་རྒྱབ་པ་ཐོ་ཡིན། ག་རི་ཨེག་སི་ཌེན་ག་རི་སི་པིཌ་ཧྲུལ་ཏེ་ཁྱི་ཡུ་ན་ཏ་ཐོ་ཡིན། ཚང་མ་ཆུ་མི་འདུག་ག་ལེ། ང་ཏང་ཚང་མའི་ཀུ་ཅོ་ཏ་འགྲིག་མེད་ལེ། འགྲིག་རག་མེད་ལེ། དེ་ནས་ས་ལ་ལེ་ཀུ་ཅོ་ས་ལམ་འགྲིག་རག་པ་ལ་ལེ། ཀུ་ཅོ་ཏ་ཅུ་ནོག་ལེ་བ་ར་བར་ཧེ་ལེ། ཡ་ཐེང་ཀྱུ་ལེ་སོ་རི་ལེ། ཐེང་ཀྱུ། སི་ལེ་ཙེ་མ་གི་དེ་སབ་ཏེ་དེ་ནས་དེ་ཟུག་ཅེ་ཕོ་ལེ་དེ་ནས་ཟུག་ཅེ་ཏེ་ཏེ་ཏེ་པ་ཏ་ཏེ་དེ་ནས་ད་ཡོད་པའི་ཏིར་ཀྱག་ཏོ་དེ་ངོས་ཏེ་ཁིར་ཁིར་དང་དེ་ང་ཇེ་ཨེན་ཝའི་རོན་མེན་ཚོགས་པའི་ཅོ་རུ་ངོས་ཏེ་རུ་ང་ཁང་པའི་དེ་ནས་ཕུ་རེ་གོ་ཙོག་པོ་ཅོ་རུ་འདི་རུ་ནང་འཇུ་འདི་ནས་ཡང་ཅི་ནས་ཕང་གི་བསྟན་ཙོག་ལ་དེ་ཕང་ཤེས་བཀའ་དྲིན་ཆེ་ཡ་ཅེ་ལེ། ཁྱེད་ཕྲུ་གུ་ན་བྱམས་བརྩེ་བ་དང་སྙིང་རྗེ་བསྟན་ཅེས་པ་བཀའ་དྲིན་ཆེ་ཐུགས་རྗེ་ཆེ་ཡ་ཅེ་ལེ། གཞན་ནི་ན་ཅོ་ཡང་ཁྱེད་ཕྲུ་གུ་ཚོ་ཅོ་ཡ་འོ་དོན་ཅོ་ཅེས་སི་འདུན་པ་ཡོད་ནང་འཇུ་འདི་ནས་འདུན་པ་ནས་ཀ་སྤ་ན་མ་ཛད་དེ་ཅི་ཀ་ན་ཚེ་ཀ་དེ་ནས་ཅིག་ཅོ་རུག་བསམ་སྟེ་སྐྱོད་པ་མ་ཛད། དེ་ནས་ཚོགས་ལ་དེ་ནས་ཕ་གཅིག་ཡང་ཙམ་འདུག་ལེ། ཕ་གཅིག་ཡང་ཙམ་ནང་དེ་ནས་ཞུ་བ་ཕུལ་ལེ། ཐུགས་རྗེ་ཆེ་ཕ་གཅིག་ཡང་ཙམ་ལེ། ཤེས་རིག་གི་ཁྱེད་རང་ནང་ཇུ་ཇུ་ལེ། མི་རིང་ཁྱེད་དེ་པ་ནག་ཚོགས་ཀྱི་ཚོགས་ཙམ་དུ་ཁྱེད་ལོ་མི་ལོ་ཇུ་ཇུ་ལེ། ཡང་སྐྱར་ཞུ་བ་ཕུལ་ལེ། ཁྱེད་དེ་དེ་རིང་ང་ཕ་ལ་ངེ་དེ་ནང་ངེ་ནང་ཡང་ནང་ཚང་སོ་མ་ཅིག་ཡང་ཙམ་དུ་དེ་ནས་དེ་ན་ཚོགས་ལ་ང་ཏི་ཡ་བ་ཨ་མ་ནང་ང་ཏི་ཀ་ཇི་ཡ་ས་ཀྱད་ཀ་ཇི་ཡ་བ་ཨ་མ་ང་ཏང་ཡ་ས་ཀྱད་དེ་ན་ཚོགས་ལ་ཡི་ཁྱེད་ཕྲུ་གུ་ནང་ཡ་ས་ཐུབ་ཅིག་ཐུགས་རྗེ་ཆེ་ལེ། གཞན་ཡང་ཆོས་ཀྱི་འོ་དོན་ཅོ་ནི་ནི་འདོད་པ་ཡོད་ནང་དུ་ནི་བ་སྐྱོད་དེ་ན་གི་ཁྱེད་ཕྲུ་གུ་ནམ་ས་ས་ལེ། ང་རུ་བ་རག་དེ་ནི་ངེ་ཞ་ནི་ཁྱེད་ཕྲུ་གུ་ན་དེ་ནི་མི་ཏང་ནི་དེ་ནི་བྱམས་བརྩེ་བ་ནི་ངེ་ཁྱེད་ཆོས་ཀྱི་གི་དེ་ནི་འོ་དོན་ཅོ་སྟེ་ནང་ཁུར་ཏེ་སྐྱོད་པ་མ་ཛད་ལེ། དེ་ནི་དེ་ནི་ཌོག་ཊར་གུན་ནི་ཆོས་ནི་ཧེལ་ཀཱར་ཌ་ནང་དེ་ནི་ཁོ་ནི་ཝེག་སི་ནེ་ཤན་གུན་ནི་སྐོར་ལ་དེ་ནི་ངེ་ཞ་ནི་ཞིབ་ཚགས་དེ་ནི་མོལ་ཆེ། ཇུ་ལེ་ངེ་ཅེས་པའི་ལ་དྭགས་མི་མང་། ཏེ་ནེ་ངའི་དེ་རིང་14 ཕེབ་རི་ཡ་ལེ་མར་ཀེཊ་ལ་ཏེ་ནེ་ཌོག་ཨེ་ཌོབ་ཤན་ཀེམཔ་ཅོས་ཏེ་ཡོད་ལེ། ང་ཡ་ཧིའུ་མ་ནི་ཛམ་གུ་རུབ་ནང་ཏེ་ནེ་ཨེ་ཌོབ་སི་ཊེ་ཨེ་ནི་མལ་སི་ལ་དྭགས་ཉིས་ཀའི་ཟུང་འབྲེལ་ལ་ཅོས་ཏེ་ཏེ་ན་ཙོགས་ལ་ང་ཡ་LHDC ལེ་ཏེ་ནེ་ཨེ་ནི་མལ་ཧས་བེན་ཌྲི་ཉིས་ཀའི་ཕྱོགས་ནེ་ཨིན་ན་སཔོར་ཊ་རྒྱལ་ལ་ཐོབ་སྟེ་ཡོད་ལེ། ཏེ་ནེ་ངའི་དམིགས་གཞི་ཨི་ལེ་ཁྱེར་ཏེ་ནང་ཨེ་ཌོབ་ཅོ་ཅེས་སི་ཁྱི་རང་རང་ཁྱི་སྲལ་ཅེས་ཏེ་ཨེ་ཌོབ་ཅོ་ཅེས་སི་ཨི་མེན་ཨི་ཨ་ཟུག་ཅོ་ཅེས་སི་ཨ་ཟུག་པོ་ཁྱེར་ཏེ་ནང་ཏེ་ནེ་ང་ཏང་དང་དེ་རིང་ཨི་ལེ་ནང་ཀོ་མ་ཁྱི་ཕྲུག་མ་མང་པོ་འདུག་ལེ། ཉམ་པོ་ཏེ་ནེ་དག་ས་དགུན་ནི་དུས་པོ་སོང་པ་ཏེ་ནེ་ཏེ་ཁྱི་ཕྲུག་གུན་ན་ཏེ་དགུན་ནི་དུས་པོའི་ནང་ཀོ་ཨི་ཁྱི་ཕྲུག་པོ་ལོ་སྲལ་ཐུབ་ཁན་རི་ང་ཡ་མི་རིགས་ཡོད་ན་ཏེ་ནེ་ཨི་བོ་ཁྱེར་ཏེ་ནང་མ་བདེན་པའི་རང་བཟང་པོའི་ལས་ཤིག་འདོད་ཅེས་འདུག་ག་ལ་ལེ། ཅི་ཟེར་ན་དང་དེ་རིང་དུས་པོ་ཁྱེར་ཏེ་ནང་ང་ཏང་མི་ཡིན་ཁྱེར་ཏེ་ནང་ཨི་ཟུག་ཤིག་སོང་སེ་འདུག་པ་ལེ། ང་རང་ཅོས་པ་འགྲིག་ག་ནོག་བསམ་ཅེས་ཤིག་ཡ་ལེ། ཅི་ཟེར་ན་ང་ཏང་ད་དང་དེ་རིང་མོ་ཌར་ནའི་ཟེ་ཤན་ནི་བཞག་སྟེ་ང་ཏང་མི་ཡིན་གཅིག་ནང་གཅིག་གི་སྐོར་ལ་བསམ་ཅེས་པོ་མ་ནེ་ད་སྟོར་རིན་ཆ་འདུག་ག་ལ་ལེ། ཏེ་ཕི་ཡ་ཙམ་ཐུབ་ཉན་ན་ཏེ་ནེ་ཨི་ཙོགས་ཁྱི་ཕྲུག་ཆུན་ཏེ་ནེ་ཏེའུ་མན་པ་ཏེ་ནེ་རང་ཡིན་ན་ཕི་ལོག་ཁྱི་ཕྲུག་ཡང་ཆན་ཆུན་ཙམ་ཞིག་ཡོད་ནང་ཏེའུ་ལ་ཉན་ཁན་ནི་ཁར་ཇིག་མ་མང་པོ་མ་ཉན་ནང་ཞག་ག་བྲེཌ་ཅིག་ཅིག་ཉན་ནང་ཏེའང་ངའི་བསམ་པའི་ན་མ་དགེ་བའི་ལས་ཆེན་མོ་ཆ་ཅེས་འདུག་བསམ་ནོག་ཡ་ལེ། ཏེ་ན་ཙོགས་ལ་ཏེ་ནེ་ང་ཧིའུ་མ་ནི་ཛམ་གུ་རུབ་བི་ད་ལོ་ཨི་དགུན་ནི་དུས་པོའི་ནང་ཀོ་ང་ཡ་ར་ཙམ་ཐུབ་ཉན་ཁན་ཌོ་ནེ་ཤན་ནང་ཏེ་ནེ་ཕི་ལོག་ནེ་ཕོ་རེན་ནང་ཌོ་ནེ་ཤན་ཡོང་སེ་ཏེ་ན་ཙོགས་ལ་ང་ཏང་ར་ལ་དྭགས་སི་གཞོན་ནུ་མ་མང་པོ་ཞིག་ཨི་ནང་ཀོ་རོགས་མཛད་ལེ། ཁོང་ཚང་མ་བདེན་པའི་རང་ཨི་ཙོགས་དུས་སི་ནང་ཀོ་རོགས་མཛད་ཅེས་པོ་ལ་བདེན་པའི་རང་ཐུགས་རྗེ་ཆེ། ཏེ་ནེ་ངའི་མི་མང་ཚང་མ་ཞུ་བ་ཨིན། ཙམ་ཐུབ་ཉན་ན་སི་ཊྲེ་ཌོགས་ཡང་ན་པ་པིས་ཏེ་ཙོགས་ཨེ་ཌོབ་ཅོ་མཛད། ཏེ་ན་ཙོགས་ལ་ནང་ཕི་ལོག་ཡོད་ཁན་གུན་ན་ཁར་ཇི་ཉུང་རིགས་སལ་ལ་མཛད། མང་ཉུང་རིགས། ཐུགས་རྗེ་ཆེ།